ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་པུ་ལིས་སི་ཚུགས་ཞག་གསུམ་པའི་སྐབས་དེ་རིང་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་པུ་ལིས་སི་ཁྱོག་ཐོང་གུན་ལ་གེ་ལེན་ཊྲི་སོལ་ཌརས་གུན་བགོས་ཏེ་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ནི་དེ་རིང་སབ་སི་ཌི་ཀོམ་པོ་ནེནཊ་དང་སེག་ཊར་ཝའིས་ཨེག་ཤན་པི་ལན་ནི་སྐོར་ལ་འབྲེལ་ཡོད་ལས་ཁུངས་གུན་དང་པོ་གྲོས་བསྡུར་མཛད་དེ་ནོག། ཡང་ཟོ་ཇི་ལའི་ཀ་ཁ་ཚན་བབ་ཤེས་ནེ་སྲི་ན་གར་དང་གླེ་བར་རི་ཡུལ་ལི་ལྡན་ནི་གཞུང་ལམ་ཆེན་མོ་སྐྱེལ་འདྲེན་ཆ་ཡོང་བའི་ཕི་ཡ་སྐབས་ཐོག་བཅུག་སྟེ་ནོག། ཀ་ས་ཐ་གནས་ཚུལ་གུན་ཞིབ་གསལ་དང་ཡོད་པོ། གཞུང་མངའ་སྡེ་ཚད་ཐོབ་སྟེ་སྟིང་ནེ་2020འི་ནམ་བར་ཚེས་1གི་ཞག་ག་ལ་དྭགས་པུ་ལིས་ཡུལ་ལི་ལྡན་ནི་ཀ་པུ་ལིས་སི་སྡེ་ཆུང་ཤོས་དང་སོ་མ་ཞིག་གི་ཚུལ་ལ་བཙུགས་ཏེ་ཨིན་པིན། དེ་རིང་ལ་དྭགས་པུ་ལིས་སི་ཚུགས་ཞག་གསུམ་པ་གླེ་ནང་ང་ངར་ཤུགས་དང་ཉམ་པོ་རྩི་ཡ་མཛད་དེ་ནོག། འི་ཏུས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་སྐུ་ནོར་གཙོའི་ཚུལ་ལ་ཐུགས་ས་མཛད་དེ་པུ་ལིས་སི་ཁྱོག་ཐོང་གུན་ལ་གེ་ལེན་ཊྲི་སོལ་ཌརས་གུན་བགོས་ཏེ་སལ་ཏེ་ནོག། JK Police Medal for Meritorious Services 2021. Head Constable Sonam Stobges, IR, Inspector. ASI Ahmed Feroz, District. Soochna Kushalta Padak. Shri district police contingent के बाद डिस्ट्रिक्ट पुलिस कारगिल कमान संभाल रही है सब इंस्पेक्टर तानसेन स्पाल्डन। मंच के सामने से newly formed TTRF और ये है हमारे लद्दाख पुलिस की बैंड पार्टी। Dog जिन्हें कहा जाता है, हमारे दोस्त हैं और देखिए किस खूबसूरत तरीके से इन्हें ट्रेन किया गया है और इनसे हमें भी सीख मिलता है कि अच्छे कामों के लिए सोच अच्छी अगर हो तो कुछ भी कार्य संभव हो सकता है। और लद्दाख पुलिस के इस प्रोटेक्शन दिखाया जाएगा। यहाँ दो तरीके के अटैक्स होंगे। पहला अब मिलिटेंट को अरेस्ट करके ले जाया जा रहा है। हमने police recruitment board का गठन किया और बहुत ही ट्रांसपेरेंट तरीके से हमने यहाँ पे पुलिस में रिक्रूटमेंट की और जिसमें हमें पहले फेज में हमने 218 लोगों को अपॉइंटमेंट ऑर्डर दिया है, बाकी लोगों को अपॉइंटमेंट ऑर्डर देने का काम चल रहा है। उसके साथ साथ हमारा फॉलोअर का, प्रिजन का, फायर का रिक्रूटमेंट भी साथ साथ में चल रहा है। मुझे उम्मीद है कि अगले साल भी हम तकरीबन 300 के आसपास वैकेंसीज जो है वो उसको एडवर्टाइज कर पाएंगे और उतना रिक्रूटमेंट हम अगले साल भी करेंगे। हमारा हाउसिंग सेटिस्फैक्शन जो है लद्दाख पुलिस का, वो बहुत ही कम है। माननीय पंतप्रधान जी ने भी सभी पुलिस फोर्स को ये लक्ष्य दिया है कि आने वाले 5 सालों में कि पुलिस का हाउसिंग सेटिस्फैक्शन जो है वो 60% के आसपास होना चाहिए। तो उसके लिए भी हमने प्लान्स बनाए हैं, कुछ काम चल रहे हैं, आने वाले समय में भी कुछ काम किया जाएगा। तो living standard as well as office standard जो है उसको इम्प्रूव करने का हमारा प्रयास रहेगा। उसके साथ साथ लद्दाख being extreme, I mean, cold climatic region, हमने हमारे सभी जवानों को विंटर यूनिफॉर्म मुहैया करवाया है ताकि ठंड में उनको काम करना पड़े तो कम से कम अच्छे कपड़े उनके पास हों। ལ་དྭགས་པུ་ལིས་སི་ཚུགས་ཞག་དང་འབྲེལ་ཏེ་སྒྲིག་རིམ་གྲ་སྒྲིག་ཅོ་མཁན་པའི་ནང་སྲིད་སྐྱོང་པའི་Crime and Criminal Tracking Network System དང་ཇུ་ལེ་མོ་བཱའིལ་ཨེབ་གུན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། For the state, for the Designed and developed a tourist facilitation app called Jule Tourist Service. Raising day के साथ साथ हमने आज यहाँ पे सीसीटीएनएस का जो citizen centric portal है उसका भी इनॉग्रेशन किया है और सीसीटीएनएस के माध्यम से सात सिटीजन सर्विसेज जो है वो लद्दाख के लोगों को ऑनलाइन अवेलेबल होगी, जिसमें online registration of FIR होगा, Downloading of FIR होगा, character verification, tenant verification, different permissions जो आपको लगती है प्रोटेस्ट, तो वो सब चीजें ऑनलाइन अभी लद्दाख के लोग उसको अप्लाई कर पाएंगे। उसके साथ साथ हमने यहाँ पे लेह सिटी का CCTV surveillance project का भी inauguration honourable LG sir के द्वारा किया। हम पूरे लद्दाख अलग-अलग जगह पे अलग-अलग तरीके सीसीटीवी कैमरास बिठा रहे हैं, जिसके कारण हमें crowd control, crowd management में हमें सहायता होगी, ट्रैफिक मैनेजमेंट में हमें सहायता होगी। और ये जो पूरा नेटवर्क है, ये जो CCTV surveillance network है, ये आधुनिक टेक्नोलॉजी से लैस है। इसमें फेशियल रिकॉग्निशन से लेके automatic number plate और बाकी वीडियो एनालिटिक्स का भी यूज़ किया गया है। अभी फेज़ 1 का नेटवर्क जो है, आज honourable LG sir ने इनॉगरेट किया है और आने वाले समय में हम ये नेटवर्क जो है वो पूरा करेंगे। उसके साथ साथ लद्दाख पुलिस ने एक टूरिस्ट ऐप का भी ऑनरेबल एलजी द्वारा, ये टूरिस्ट ऐप इसलिए बनाया गया है कि जो भी लद्दाख में टूरिस्ट आएगा, उनको जो भी बेसिक इंफॉर्मेशन लगेगी, transport, accommodation, health facility, security, police assistance, ये सब चीज़ की जानकारी जो है वो टूरिस्ट ऐप के ऊपर अवेलेबल है। और मुझे लगता है जो भी लद्दाख में टूरिस्ट आएगा, उनके लिए ये बहुत यूज़फुल, उपयुक्त रहेगा। ཨི་ན་ཏུས་ལ་པུ་ལིས་སི་ལ་སིར་གུན་སྲུལ་ཏུས་ཅ་ལག་བཀོལ་ཁན་གུན་ནི་སྐོར་ལ་འགྲེམས་སྟོན་ཞིག་གཟིགས་ར་ཕུལ་ཏེ་ནོག། लद्दाख पुलिस का एक एग्जीबिशन शो भी हमने यहाँ पे ऑर्गेनाइज किया था, जिसमें लद्दाख पुलिस ने पिछले 2 या 3 सालों में जो तरक्की की है, जो प्रोग्रेस किया है, उसको डिस्प्ले किया गया था। पिछले 2-3 साल में लद्दाख पुलिस ने इंफ्रास्ट्रक्चर के मामले में काफ़ी डेवलपमेंट किया है, वेपनरी के मामले में काफ़ी डेवलपमेंट किया है, टेलीकम्युनिकेशन के मामले में काफ़ी डेवलपमेंट किया है। और ये सब प्रोजेक्ट जो है हमारे ऑनगोइंग प्रोजेक्ट है और आने वाले समय में ये प्रोजेक्ट हमारे धीरे धीरे कंप्लीट होते रहेंगे। ལ་དྭགས་པུ་ལིས་སི་ཚུགས་ཞག་གསུམ་པའི་མཛད་སྒོའི་སྐབས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཌིས་ཊིག་པུ་ལིས་ལའིན་ལྕོག་ལམ་ས་རི་ཀ་ལ་དྭགས་པུ་ལིས་ཇིམ་ནེ་ཟི་ཡམ་ཡང་འགོ་འཛུགས་རྟེན་འབྲེལ་མཛད་དེ་ནོག། मैं तो करता था अभी सर, ये एडजस्टेबल होगा मुझे। हाँ, ये एडजस्टेबल है। Depending on the size of the person. आज हमने यहाँ पे वो पुलिस जिम का पुलिस डीपीएल में इनॉगरेशन किया है, तो इस प्रयास रहेगा कि हमारे जो पुलिस पर्सन है वो फिजिकली फिट रहे, फिजिकली एक्टिव रहे, उनको एक अच्छा ट्रेनिंग दिया जाए, उनको फिजिकली एक्टिवेट होने के लिए मोटिवेट किया जाए। तो ऐसे different different front पे हमारे लद्दाख के पुलिस का वेलफेयर रखने का हम क्या प्रयास कर रहे हैं। कुछ चीज़ें अभी शुरू हुई है, आने वाली चीज़ों में और ज़्यादा चीज़ें हम शुरू। ཡུལ་གཅིག་སྒྲིལ་ལི་ཞག་གི་སྐབས་དང་རྫོང་ངི་པུ་ལིས་སི་ཕྱོགས་ནེ་རྫོང་ཁག་སོ་སོའི་ནང་བང་རྩལ་འགྲན་བསྡུར་རིག་གི་གྲ་སྒྲིག་མཛད་དོག། ལེ་ནང་གྲ་སྒྲིག་མཛད་མཁན་ནི་བང་རྩལ་འགྲན་བསྡུར་རི་ནང་པུ་ལིས་སི་ལས་བྱེད་པ་དང་སློབ་ཕྲུག་གུན་ནི་ཁག་ལེན་མཁན་བོ་ཨེས་ཨེས་པི་ལེ་པི་ཌི་ནི་ཏེ་ཆ་དར་སྟན་ཏེ་ལམ་བཅུག་ག་མཛད་དེ་ནོག། ཨིན་ན་ཙོགས་ལ་པུ་ལིས་སི་ཕྱོགས་ནེ་རཱཤ་ཊྲི་ཡ་ཨེཀ་ཏ་དི་བས་སི་སྐབས་ནུབ་རེ་པ་ན་མིག་དང་ཏུར་ཏུག་ཏེ་ན་ཙོགས་ལ་ཀྲང་ཙེ་ཆུ་ཤུལ་ཁ་རུ་དང་ཁ་ལ་ཙེ་གུན་ནི་ནང་གྲ་སྒྲིག་མཛད་མཁན་ནི་རན་ཕོར་ཡུ་ནི་ཊི་སྒྲིག་རིམ་གུན་ནི་ནང་བང་རྩལ་འགྲན་བསྡུར་དང་ཡུལ་གཅིག་སྒྲིལ་ལི་ཕི་ཡ་དམ་བཅའ་ལེན་ཏེ་ནོག། ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ལེ་ནང་སེག་ཊར་ཝའིས་ཨེག་ཤན་པི་ལན་ནི་སྐོར་ལ་བསྐྱར་ཞིབ་མཛད་ཅེས་དང་གོང་ཆག་གི་འཆར་གཞི་གུན་ནི་ཀ་ལ་སེར་སྲུལ་མཁན་གུན་ནི་སྐོར་ལ་ལས་ཁུངས་སོ་སོའི་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ཏུས་སྡེ་དཔོན་ནི་ལས་ཁུངས་སོ་སོའི་དཔོན་པོ་གུན་དང་ལས་བྱེད་པ་གུན་ལ་རྒྱུ་ནོར་རི་ལོ་2023 མི་ཕི་ཡ་ལ་དྭགས་རང་སྐྱོང་ཚོགས་པའི་གོང་ཆག་སེ་ཁག་གུན་ནི་ནང་ལོགས་ཨ་འཆར་གཞི་གུན་ནི་ཀ་བརྒྱ་ཐོག་ནེ་ 100 འགྲོ་སོང་བཅོས་ཏེ་ལ་སེར་གུན་ཏུས་སེ་ཀ་བོར་ཏེ་ཡོད་མཁན་ནི་ནང་ལོགས་ཨ་སྒྲུབ་ཅེས་བློ་འཁེལ་ཐུབ་པ་ཅོ་གོས་མོལ་ཏེ་བཀའ་སལ་ཏེ་ནོག། ཚོགས་པའི་ནང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཨེ་ཌི་ཌི་སི་ལེ་བསོད་ནམས་ནོར་བུ་རང་སྐྱོང་ཚོགས་པའི་སི་སི་ཨེཕ་འཇིགས་མེད་རྣམ་རྒྱལ་དང་ལས་ཁུངས་སོ་སོའི་དཔོན་པོ་ཆེན་མོ་གུན་ནི་ཁག་ལེན་ཏེ་ནོག། ཤ་ཀར་ཅིག་ཏན་རྫོང་ཁག་གི་ཐུས་སྡེ་ཞིག་འཛིན་སྐྱོང་མོ་སིན་ཨ་ལི་དབུ་བཞུགས་སེ་ན་དེ་རིང་ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོዝ་ཨཧ་མད་ཁཱན་དང་ཐུག་ག་མཛད་དེ་ཀར་གིལ་ལི་ནང་ང་ས་རའི་དང་སྤུར་ཁང་ངི་ཕི་ཡ་ས་ཀྱད་སལ་ཅེས་ལ་ཞུ་བ་ཕུལ་ལ་མཛད་ཏོག། ཨི་ཐུས་སྡེ་དཔོན་ནི་ཐུས་སྡེ་ཡ་སྤུར་ཁང་ངི་ཕི་ཡ་ས་ཀྱད་ཀུར་བ་ཐང་ངི་ཀ་སལ་ཏེ་ཡོད་ཁན་དང་ས་རའི་གསར་བཞེངས་ཅོ་ཅེས་སི་ཕི་ཡ་ས་ཀྱད་ལ་གནང་བ་སལ་ཅེས་སི་སྐོར་ལ་གཟིགས་རྟོག་མཛད་དེ་མོལ་ཏེ་ལོ་ཁེལ་སལ་ཏོག། ལ་དྭགས་ལ་དབུས་གཞུང་མངའ་སྡེ་ཐོབ་སྟེ་ལོ་སྟོན་གསུམ་པ་རྩིས་སྐབས་ཀར་གིལ་ལི་ནང་ཨོ་མར་ཨབ་དུ་ལའི་གཟིགས་སྐོར་མཛད་ཁན་བོའི་ཀ་བྷ་ར་ཏི་ཡ་ཇན་ཏ་པར་ཊི་གླེ་ཕྱོགས་ནེ་དེ་རིང་གླེ་ནང་བི་ཇེ་པི་ལས་ཁུངས་སི་ཡིག་ཚང་ངི་ཀ་འཛོམས་ཏེ་ཨི་བོའི་ཀ་སྐྱོན་བརྗོད་མཛད་དེ་ནོག། जहां हम लेह, करगिल, ज़ांस्कर, नुब्रा सब में जश्न का माहौल था, उसी दौरान उमर अब्दुल्ला जी, जो एनसी और गुपकर के एक वारिस नेता थे, वो बाय रोड श्रीनगर से करगिल आया और द्रास में आकर के हमारे जो UT foundation day को में दखल करने की या उसको ठीक से मनाने नहीं देने की कोशिश की, तो उसको हमने पूरी लद्दाख वासियों और भारतीय जनता पार्टी की ओर से बिल्कुल ही कंडेम करते हैं और हम इसको बर्दाश्त नहीं करेंगे, क्योंकि गुपकर गैंग, जिन्होंने सुप्रीम कोर्ट में आर्टिकल 370 को रिस्टोर करने के लिए अपील कर रखा है, तो उससे हमें जो यूटी मिला है, वो फिर से J&K में मिलाने की जो साजिश चल रहा है, हम उसको बर्दाश्त नहीं करेंगे। इसलिए District Legal Services Authority ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་གླེ་རྫོང་ངི་ཁྲིམས་ཁང་ཚང་མའི་ནང་ང་ཨི་ནལ་ཟླའི་ཚེས་12སི་ཞག་ག་ནེ་ཤ་ནལ་ལོག་ཨ་དཱ་ལད་དང་ནོ་ཝེམ་བར་ཚེས་5ནེ་11ཚུགས་པ་པྲི་ལོག་ཨ་དཱ་ལད་གྲ་སྒྲིག་མཛད་དེ་པྲི་ལི་ཊི་གེ་ཤན་དང་པེན་ཌིང་ཤགས་གུན་ནི་ཀ་ཐག་ཆད་སལ་ཅེས་ཨིན་ནོག། ཨོག་ཊོ་བར་རི་ཚེས་26ནེ་ཚེས་31ཚུགས་པ་སི་ཨེས་ཨེ་རོ་མ་མི་ཤན་ཕེས་2འི་ནང་ལོགས་ཀ་CSIR IIM ཨའི་ཀར་ཀ་ཟི་རི་གླེ་དང་ཟུང་འབྲེལ་ལ་སྒམ་ཡུལ་སོ་སོ་ནེ་ཁག་ལེན་ཁན་མི་ཟླ་25སྨན་རྩྭ་དང་དྲི་ཞིམ་ཅན་ནི་རྩྭ་ཤིང་བད་གད་ལ་ཡར་རྒྱས་བཏང་ཅེས་པྲོ་སེ་སིང་དང་ཨི་ཐོག་ག་རྒྱུ་ཆ་ནན་ཅེས་སི་སྐོར་ལ་བདུན་ཕྲག་གཅིག་གི་ཧ་གོ་བཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ཧ་མ་རི་སྐོས་གླེ་ADR ཌོག་ཊར་རྡོ་རྗེ་རྣམ་རྒྱལ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་ཏོག། ཡང་མཇུག་བསྡུའི་མཛད་སྒོའི་སྐབས་RRS གླེ་དཔོན་པོ་ཆེན་མོ་ཌོག་ཊར་ཨར་ཀེ་གོ་ཡལ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། ཧ་གོ་བཏང་ཅེས་སི་སྒྲིག་རིམ་མི་རིང་ལ་ཚན་རིག་པ་དང་མཁས་པ་གུན་ནི་གསུང་བཤད་སལ་ཏེ་ནོག། དེ་རིང་གླེ་ཌའིཊ་ཨེ་སོ་ན་སི་ཀ་པེ་ཌ་གོ་ཇི་ཀལ་ལི་ཌར་ཤིབ་བི་སྐོར་ལ་གྲོས་བསྡུར་མཛད་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། ཨི་བོ་School Leadership Academy SLA Core Group པའི་ཕི་ཡ་གྲ་སྒྲིག་ཅོས་ཏེ་ནོག། ཀ་བོའི་ནང་ང་གླེ་དང་ཀར་གིལ་རྫོང་ནེ་འཐུས་མི་25་25་ཡོད་དེ་ནོག། དེ་རིང་གླེ་ཀོར་གུ་རུབ་པའི་འཐུས་མི་གུན་ཞལ་འཛོམས་སྐྱོད་དེ་ SLA ལ་དྭགས་སི་མ་འོངས་པའི་འཆར་གཞི་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨི་ཐོག་ས་སྤོ་ལི་འཛིན་གྲྭ་12པའི་སློབ་གྲྭ་ཁང་ངི་སློབ་སྤྱི་ཀ་ནིས་ཧྥ་ཏི་མའི་ནེ་པི་ཡར་ NCERT ནིའུ་ལྡི་ལི་ཕྱོགས་ནེ་ལི་ཌར་ཤིབ་མོ་ཌིའུལ་ལི་སྐོར་ལ་ཤད་མཛད་དེ་ནོག། སྒྲིག་རིམ་མི་སྐབས་ཌའིཊ་ཏི་སློབ་སྤྱི་ཚེ་བརྟན་རྡོ་རྗེ་འཐུས་མི་གུན་ལ་མོ་ཌིའུལ་གུན་ནི་སྐོར་ལ་ལག་དེབ་བརྙན་ཐུང་དང་གློག་བརྙན་ཐུང་གུན་ཅོས་ཏེ་ཁྱབ་སྤེལ་ཅོ་གོས་མོལ་ཏོག། ཁ་ལ་ཙེ་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ཁ་ལ་ཙེ་རྫོང་ཁག་གི་དགེ་རྒན་གུན་ནི་ཕི་ཡ་དེ་རིང་ Reinforced Teacher Training RTT ཁག་གཉིས་པའི་སྒྲིག་རིམ་འགོ་འཛུགས་མཛད་དེ་ནོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གཙོ་དང་ཁ་ལ་ཙེ་ས་གནས་སི་སྤྱི་འཐུས་བློ་བཟང་ཤེས་རབ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། གཞན་སྐུ་མགྲོན་པ་གུན་ནི་ཁྲོད་ཡོན་ཏན་ནི་དཔོན་པོ་ཆེན་མོ་ DEPO ZEO དང་དྲག་ཞན་མང་པོ་ཞིག་ཐུགས་ས་མཛད་ཏོག། ལ་དྭགས་རང་སྐྱོང་ཚོགས་པ་དང་ Solar Energy Corporation of India གུན་ནི་རོགས་དང་ Golden Mile Learning ལག་ལེན་ནི་ནང་ཁྱོན་ཡོད་ཁན་ནི་ Reinforced Teacher Training བརྒྱུད་དེ་ཨིན་ཇིའི་དགེ་རྒན་གུན་ལ་སློབ་སྦྱོང་ངི་ཚིར་ཀའི་ནང་ང་ཡར་རྒྱས་ཁྱོང་ཅེས་སི་ཕི་ཡ་ཐབས་གུན་ནི་སྐོར་ལ་ཧ་གོ་སལ་ཅེས་པོ་ཨིན་ནོག། ཨིན་ན་ཙོགས་སི་སྒྲིག་རིམ་ཞིག་དེ་རིང་ནུབ་རེ་ནང་གྲ་སྒྲིག་མཛད་དེ་ནོག། Jammu and Kashmir Board of School Education གླེ་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་ཀ་སློབ་ཕྲུག་གུན་ནི་འཛིན་གྲྭ་10པ་ 11པ་ 12པའི་རྒྱུགས་སི་རི་ཨེ་པི་ཡར་ཡ་ལུས་ཏེ་ཡོད་ཡང་ཀ་སློབ་ཕྲུག་གུན་ནི་ཨིམ་པྲུབ་མེནཊ་ཏི་རྒྱུགས་བཏང་འདོད་ཡོད་ན་ཏེ་སློབ་ཕྲུག་གུན་ནི་ཕི་ཡ་ཌི་སེམ་བར་རི་ཟླའི་ནང་པ་རའི་ཝེཊ་ཨེག་ཛེ་མི་ནེ་ཤན་ནི་རྒྱུགས་ཆ་ཅེས་ཨིན་ནོག། ཏེ་ཕི་ཡ་སློབ་ཕྲུག་གུན་ནི་ཨིན་ན་ཟླའི་ཚེས་10ཚུགས་པ་རང་རང་ངི་པར་མི་ཤན་ཀམ་ཨེཌ་མི་ཤན་ཕོརམ་དང་ཕིས་གུན་ཨིན་ན་ཡིག་ཚང་ང་འཕྲོད་བཅུག་གོས་ཏེ་ནོག། ཡང་གཟུགས་གཞིའི་ཐོག་ནེ་སྐལ་ལས་ཡོད་ཁན་ནི་སློབ་ཕྲུག་གུན་ནི་རང་རང་ངི་ DA ལག་ཁྱེར་སྟན་ཏེ་ཕིས་མ་སྐང་ ཚང་ནང་སྒྲིག་ཅེས་ཨིན་ནོག། ཀེན་དྲི་ཡ་བི་དྱ་ལའི་སློབ་གྲྭའི་ནང་TGT མེཐས་དང་སྤེ་ཤལ་ཨེ་ཌུ་ཀེ་ཊར་རི་གོ་གནས་སི་ཀ་ཀོན་ཊྲེག་ཅུ་ཨལ་ལས་དོན་ནི་ཀ་རེ་ལྟོས་པ་གུན་ལེན་ཅེས་ཨིན་ནོག། ཐུགས་འདོད་ཡོད་ཁན་ནི་རེ་ལྟོས་པ་གུན་ནི་ཀེན་དྲི་ཡ་བི་དྱ་ལའི་ཝེབ་སའིཊ་དི་ཀ་ནེ་དང་ཨིན་ན་སློབ་གྲྭའི་ཡིག་ཚང་ནེ་ཨིན་ན་ཟླའི་ཚེས་7་ཚུགས་པ་ཐུགས་རྒྱུས་མཛད་ཉན་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སབ་ཨོར་ཌི་ནེཊ་སར་བི་སེས་རི་ཀྲུཊ་མེནཊ་བོརྜ་དི་ཕྱོགས་ནེ་གླེ་རྫོང་ངི་ལས་ཁུངས་སོ་སོའི་ནང་བསྡོམས་གོ་གནས་182་སི་ཀ་རེ་ལྟོས་པ་གུན་ལེན་ཅེས་ཨིན་ནོག། ཏེ་ཕིའ་བཀའ་ཁྱབ་སྤེལ་ལ་མཛད་དེ་ཡོད་དེ་ཨིན་ནོག། རེ་ལྟོས་པ་གུན་ནི་རང་རང་ངི་སྙན་ཞུ་འཕྲོད་བཅུག་ཅེས་སི་སྟིང་མཇུག་གི་ཚེས་གྲངས་དང་ཨོན་ལའིན་ཕིས་བཀང་ཅེས་སི་སྟིང་མཇུག་གི་ཚེས་གྲངས་ནོ་ཝེམ་བར་རི་ཚེས་30་བོར་ཏེ་ཡོད་དེ་ནོག། ཨིན་ན་དང་པོ་གནས་ཚུལ་ཐོན། ཇུ་ལེ།